ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት እብ ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላሙ ዐለይኩም ሓይሳም መተንስየትና፣ ዮም 29 ኖቨምበር ሰነት 2019 ቱ። ከናይ ዮም በርናምጅ ክርን ሰእዮብ እግል ነንበት አክባር እግል እቅረእ እግልኩም ሰልፍ ለዐበዩ ርእሱም። ውዛረት እዕላም ሕኩመት ሸዕብየት፣ መሸርዐን ቀጠር ወስታት ሐርብ ሰነት 2019 ሐንቴ ለትብል ርእስ እት 10 ንቃጥ ለረከዘት ሐዳስ ወሲቀት ቀጠር እት ትብል ሸርሕ አፍገረት። እት ሊብያ እት እኪት ሓለት ለህለው ላጅኢን አስክ ርዋንዳ እግል ልግዐዞ ለአንበተት ዐመልየት ተአተላሌ ህሌት። ለዐበይ ርእስ አክባር ቱ ልሰመዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። ውዛረት እዕላም ሕኩመት ሸዕብየት መሸርዐን ቀጠር ወስታት ሐርብ ሰነት 2019 ሐንቴ ለትብል ርእስ እት 10 ንቃጥ ለረከዘት ሐዳስ ወሲቀት ቀጠር እት ትብል ሸርሕ አፍገረት። ሸርሕ ውዛረት እዕላም ክምሰል ለልሐብሩ፣ ምን አርድ ሱዳን ድድ ሸዕብ ወሕኩመት ኤረትርያ ገብእ ለዐለ ዋይዲባት ወፈግር ለዐለ ሸርሕ ለልትፈቀድ እት ገብእ፣ ሱዳን ምን መርሐለት እርሃብ እግል ትፍገር ትጅህድ ዲበ ለህሌት ሰነት ክምታ፣ መሸርዐን ቀጠር ወኬድመታ እት ዘይድ መጽእ ሀለ እት ልብል ለሸሬሕ፣ ምን ዕልብ 1 እስክ ዕልብ 10 ሽሩሕ ሀላ። ምና 10 ንቃጥ ዲበ ሸሬሕ ዝኩራት ለህለያ፣ ቀጠር ሜርሐት መዓረደት ኤረትርያ እንዴ ጀምዐት፣ ድድ ሕኩመት ኤረትርያ እግል ልትነዘሞ፣ ሸባባት ኤረትርያ ድድ ሕኩመት ኤረትርያ እግል ልትዐንደቆ፣ መዓረዳት ሙስሊሚን ድድ ሕኩመት ኤረትርያ እንዴ ናፈዐት፣ ቅየም ደያናት እንዴ አስበቀት እቶም፣ ሙስሊሚን ድድ ብዕዳም እግል ልቅነጾ፣ እት ኤረትርያ ነዐር ቀባይል እግል ተሀርስ፣ ድድ ሕኩመት ኤረትርያ ለትዐንደቀው ቅዋት እኽዋን አልሙስሊሚን ክም ተዐንድቅ፣ ክምሰልሁመ፣ እቅትሳድ ኤረትርያ እግል ትደምር፣ ድድ ሕኩመት ኤረትርያ ወራታት እዕላም ወብዕድ ዋይዲባት ሐብከት እት ልብል ዲበ ሸሬሕ ዝኩር ሀላ። እት ደንጎባ ውዛረት እዕላም ሸዕብየት፣ እሊ ሸርቅ ሱዳን ቃንጽ ለሀላ ነዓር እተ መጽእ ወቅት እብ ፋይሕ እግል ልትሸረሕ ክምቱ ለውዛረት ሕብርት ህሌት። ከሓይሳም መተንስየትነ፣ ክርን ሰእዮብመ፣ ውዛረት እዕላም ሸዕብየት እንዴ ታብዐት እግል መተንስየተ፣ እብ ተሕሊላት ልግበእ ወመቃበላት እንሻላ ለሐቂቀት እግል ትፈትሽ እግል ትጀርብ እግልኩም ቱ። እት ሊብያ እት እኪት ሓለት ለህለው ላጅኢን እስክ ርዋንዳ እግል ልግዐዞ ለአንበተት ዐመልየት ተአተላሌ ህሌት። እብሊ አሳስ እት ዮም 24 ኖቨምበር ኤረትርይን ለልትረከቦ እቶም 116 ላጅእ ምን መዲነት ኪጋሊ ሐድ 4 ኪሎ ሜትር እንዴ ሬማ ለልትረከብ መዐስከር ጋሾራ እቱ ባጽሓም ህለው። ምስል እሎም ሐዳይስ ላጅኢን መዐስከር ጋሾራ ምን ኤረትርይን፣ አቶብይን፣ ሱዳንይን ወሶማልይን ሐድ 300 ላጅእ ጻብጥ ክምሰል ሀላ፣ ወምን እሎም ለ100 ለገብኦ እምበል ቀሪም ለለጀው አጀኒት ነኣይሽ ክምሰልቶም ልትአመር። እሊ እት ሐንተ መፈወድየት ላጅኢን መነዘመት ምጅልስ ቅራን ለልትመቃረህ ናይ ዶሉ መዐስከር ጋሾራ፣ እት ሊብያ እት ሓለት እኪት ለህለው ሐድ 500 ላጅእ እግል ልጽበጥ ለቀድር መዐስከር ቱ። ሕኩመት ርዋንዳ፣ እት ሊብያ እት እኪት ሓለት ለነብሮ ሐድ 30,000 ላጅእ አፍሪቀ እግል ትትከበት ዱሊት ክምታታ ለትሸሬሕ። ሓይሳም መተንስያትና፣ እግል እላ ሳዐት እላ ዱሉ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትና፣ ዮም ሰለስ መውዱዕ እንዴ ጸበጥና ማጻምኩም ህሌና። ሰልፍ ለትሰምዕዋ፣ ኤረትርያ ለዐቤት ስጅን እት ዐለም እት ሐንቴ ለትብል አርእስ ለዳሌ ዘዐት ሰእዮብ ታ። ካልኣይ መውዱዕና፣ በርናምጅ መስኡል ምንቱ እግል ልግባእ ቱ። እትሊ ናይ ዮም በርናምጅ መስኡል ምንቱ፣ መትከል እቤት እክትጣፍ፣ ተህጂር ወእስቲጣን እት ሐንቴ ለትብል አርእስ፣ ምስል መዋጥን ምን ሰብ መትከል እቤት እት አልማንየ ለነብር ለገብአት መቃበለት ሳልሳይ ወነደጎበ ክፋል። ሳልሳይ ወነደጎበ መውድዕና፣ ክርን ሰእዮብ ምን አንበተት ሰነት ዋድየት ህሌት። ከዲብ እለ ሰነት ከአፎ ዐለት? ሚ ለመስል እጃብያት ዐለ እላ ወሚ ነዋቅስ በ? ወእት መስተቅበል ምን በርናምጅ ምን ትትቀደም ተሐይስ ለልብል፣ ምን መተንስየት ክርን ሰእዮብ መጽአነ ለዐለ አራእ ራብዓይ ወነደጎበ ክፋል እግል ንቀድም እግልኩም ቱ። መታብዐትኩም ወሻረከትኩም ዲብ እንስኤ እብ ዘዐት ሰእዮብ እግል ነአንብት። ኤረትርያ ለዐቤት ስጅን እት ዐለም። ስጅን ዶል ልትበህል፣ እግለ ጀሪመት ለወደው ወቃኑን ለካለፈው ጀዛሆም ለነስኦ እቱ ለትትከሰስ አካን ፍንቲት ተ። እት ስጅን ለለአቱ አንፋር፣ ጀሪመት ለወደው ልግበኦ አው አክጣአት አውመ እብ ከጠእ ለልትጸበጦ እት ገብኦ፣ እብ ቃኑን ናይላ ጻብጠቶም ለህሌት ደውለቶም ትግበእ አው ደውለት ብዕደት ቅድየቶም እንዴ ትርኤት፣ ልትሓከሞ ከጀዛሆም ነስኦ አውመ መነ ቃርበት እቶም ለዐለት ትህመት በሪ ገብኦ ከፈግሮ። እሊ ለዲብ እዲነ ለሀለ ቀዋኒን እት ገብእ፣ ዲብ ኤረትርያ ዝማም ሕክም ጻብጠት ለህሌት ሕኩመት ምን እሊ ለትፈንተ እስሉብ እንዴ ትተበዐት፣ ለእሉ ጻብጠት መዋጥን መክራዩ እንዴ አቅዌት ኢርኤኮ ኢሰምዐኮ እንዴ ቴለት ትትበረዩ። ጀብሀት ሸዕብየት ምን ሸዕብየት በህለት፣ ከም መዋጥኒን አብርያ እንዴ ሐቀቀት ምክራዮም አቅዌት። እት መደት ንዳል እብ ለትፈናተ አስባብ ለአቅተጠፈቶም መዋጥኒን አዳሞም ምን ዮም ዮም ገብእ ልትፈረጆ እት ልብሎ ወእንዴ ልታከው ሕርየት ዔረት ወሐቆ ሕርየትመ ለሸበ ምኖም አለቡ። እተ መደት ለሀ ልትጸበጥ ለዐላ ወእት ስጅን ሐቅቅ ለዐላ፣ ድድ ሰውረት ወሕርየት ኤረትርያ ጋብአ እንዴ ትበሀላ፣ አያዩመ ምን ገብእ እግል ልስአል ምኑ፣ ነፍሱ ትሰምሕ እሉ ይዐለት። ሐቆ ሕርየት ወሸዕብየት ሕኩመት ገብአት ክም በህለት፣ ምና እት መደት ንዳል ትወድዩ ለዐለት አከይ አፍዓል ኢጀመለት ሌጠ እንዴ ኢገብእ፣ እብ ለትኬለመ እስሉብ አተላሌቱ። እብሊ ህዬ፣ ብዝሓም አብርያእ ላሊ ምን መሳክቦም፣ ምን አካን ጋሪቶም ወምን ሰፈሮም እንዴ ትቀጠፈው፣ መክራዮም ትቀዌት። ደለ እብ አዳሙ እግል ልሰአል መጽአ ህዬ፣ ኢርኤነ ወኢሰምዐነ ሌጠ እበ ትመቅረሐዉ። ለገብአት ትግበእ ሕኩመት ወኪለት ናይ መዋጥናተ። እንደ ትቀጠፈ ምክራዩ ለትቀዌት፣ አዳም እት ሕኩመት እንደ መጸው፣ ለሕኩመት ምስለ ሐቆ ይሀላ፣ ላዝም እት ሓዚሁ እግል ትትፈረር በ። ምስሉመ ህዬ፣ አርድ ሕኩመት ሐቆ ህሌት እቱ፣ እለ እንደ ሐልፈ፣ መዋጥን ለለአቅተጥፍ ሀለ ምን ገብእ፣ ለሓክመት ህሌት ሕኩመት ኢኮን በህለት ቱ። ዲበ ገብእ ለዐለ ተማሲል እቅትጣፍ መዋጥኒን ወመትበረዮቶምመ ሸዕብየት ሰኒ ወአማን ፈሽለት። ለምጅርመት ህተ ሐቆ ኢገብአት፣ እግል ሚቱ ተሓዚለ ምክራዮም ቅዊት ለህሌት መዋጥኒን ኢትፈረረት? እግል ሚቱ ህዬ፣ እግል ገሌሆም መዋጥኒን ሰልፍ እስጅን ልትረአው እንደ ዐለው፣ ሐሬ እምበል ፍርድ ምክራዮም ለአቅዌት? እንደ ትነስአ፣ ምን ነስአዩ ኔስአዩ ለኢልትደሌ፣ ከምክራዩ ለትቀዌት ወኔስአይቱ ሕኩመት ክምተ እንደ ተአመረት፣ አዳሙ ልዛየሩ ለዐላ ወአዜ ዲብ አያ ሀላ ለኢልትአመር ብዝሓም አብርያእ ምክራዮም ቅዊት ህሌት። ብዝሓም ምኒና ወክሱሰን ዲበ ሐረት መዓረደት ለህለው፣ ዝያድ 10,000 መዋጥኒን እንደ ትቀጠፈው ምክራዮም ክም ቀዌት፣ እምበልሁመ ዲብ ኤረትርያ ዝያድ 360 ስጅን ክምሰል ህለው ከትበው ልትሃገው። እሊ ተቅሪር መነዘማት አውመ ተቅይም ኤረትርዪን እግል ልግበእ ቀድር። ዲብ እለን 28 ሰነት፣ ዲበ እሙራም ወለኢተአመረው አስጃን ለሐቀው ወለሐቆ ለህለው መዋጥኒን ዝያድ 10,000 ቶም ሌጠ ዶል ልትበህል፣ እግለ ምን አካን እምርት ለትነስአው አብርያእ እቦም ሌጠ ሐቆ ንትሃጌ፣ ለኢተአመረው ወምን ለትፈናተ አካናት እምበል ዘንብ ለትቀጠፈው መዋጥኒን ህዬ፣ አክል ዮም ቶም ገብእ? ለእሙራም ለእምብሎም ህዬ እም አማን ዐደዶም ዳልያም ሕና? ዝያድ 360 ስጅን ዶል እምብል ህዬ፣ እምበል ለእሙራም አላፍ አብርያእ መዋጥኒን ለተዐዘቦ እቱ ለህለው፣ ለኢተአመራ ምስል ዴሽ ወአምን ወጠን ለልትበህል ሀይአት ለልትመቃራሕ ወሰብ ደሐን ፈኑ እቱ ለህለው ህዬ ዐደዱ ምን ዶልዩ? ዓመተን፣ ምን ኤረትርያ ለትቀጠፈው መዋጥኒን ዕልቦም ዶልዮ ለቡ። እምበል እሊመ፣ ለዲብ ኤረትርያ ለሀለ አስጃን እክል እሊቱ እንዴ ቤለ ለልትሃገ ሀለ ምን ገብእ፣ ኤረትርያ ኢልአምር ወለ ሓክም እተ ለሀለ ሐሽም ዲክታቶር። ክመ ሽብር ምን ኤረትርያ ዓጭም ሽሂድ ብዲበ ለእምብል፣ ሽብር ምን ኤረትርያ እብ አምኣት ወአላፍ መዋጥኒን አብርያእ ለልሐቆ እቱ አስጃን ሀላታ። እሎም ትቀጠፈው ከምክራዮም ትቀዌት እምብሎም ለህሌነ መዋጥኒን፣ እድነ ትነስአው ኔስአዮም ለኢደላ፣ ሙጅሪሚን እንደ ገብአው ጀሪመቶም ለኢሰብተት እቶም፣ ወፍርዶም ለኢነስአው እት ገብኦ፣ ላመ እት ቤቱ ለዐይር ወልትፈረር ለሀለ መዋጥን ምነ ስጁን ለሀለ ሑሁ ፈርግ አለቡ። ዓመተን፣ እት መደት ሕክም ሸዕብየት ወመንባሀ ዲክታቶር እስያስ አፈወርቂ፣ ኩለ ኤረትርያ እት ስጅን ዐቢ ብድልት ህሌት። ሓይሳም መተንስየትነ፣ ኤረትርያ ለዐቤት ስጅን እት ዐለም እት ሐንቴለ ትብል ዘዐት ሰእዮብ ተ ለለሰመ ጽንሐኩም ወዲብላ ታመት ህሌት። እንዴ ንጠርብ ሕበር ሸባብ ለዮም ክመ ትማለ፣ ሕሳል ውሕደት ወሻምት እምዋለን ወቅለ ክርን ለክርን፣ እለቡ ገቢልነ ንጣልብ ወበሐቆ ለቅዊት ምክራዮ አቡነ ነብጽሐ ለእከቱ ኬረን ሰእዮብ። መስኡል መን ቱ? ነርሕብ ብኩም ሓይሳም መተንሰየት በርናምጅ መስኡል መን ቱ። እትሊ ናይ ዮም በርናምጅ መስኡል መን ቱ፣ አተላላይ ናይላ መትከል እቤት፣ እቅትጣፍ፣ ተህጂር ወእስቲጣን እት ሐንቴ ለትብል አርእስ፣ ምስል ኦሮት መዋጥን ምን መትከል እቤት እት አልማንያ ለነብር ለወዴናሀ መቃበለት ሳልሳይ ወነደጎበ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ተማም ወድ ዐድ። እስኪ ዕላቀት ናይለ ኡሰርለ ሙዕተቅሊን ወለሱካን ዓመተን እስኪ ሽረሕ እግልነ። ከፎ ሳዑዶም ዐለው ለሱካን ግለ ኡሰርለ ሙዕተቅሊን? አኪድ ብዙሕ መሐገዝ ዋጅሆ። ዲብ ልኡክ ልግበእ፣ ዲብ ሰደይት ልግበእ ለትፈናተ እንከፎ ጠሪቀት ሳዑዶም ዐለው? አይወ፣ ለመዓመለት ናይለ ሸዐብ ምስል አሰረ ሙዕተቅሊን ሐቆ ትርእያ፣ ሰኔት ዐለት እብል አነ። አወል ለደዓያት ለገብአ ዐሎም፣ መጃህዲን ቶም ወሓምሳይ መስሩዕ ልትበህል ለዐለ ለአዳም ለበዜሕ ለአምኖም ይዐላኒ። ላኪን እለ እንዴ ቤልከ ህዬነ እግል ትትሃጌ ወእለ ሐሰት ቱ ልትበህል ለሀለ እግል ቲበል ህዬነ ለአዳም ኩሉ ምነ ሕኩመት ፈርህ፣ ያኒ ሕጀጅ ክምሰል እሊ ይዐላኒ። አመ ለመዓመለት ፍዕለን ልትዓመሎ ምስሎም ዐለው ብመዓመለ ሐሚደ ወጀዲደት ማ ተይብን አነ ለመዓመለት ለሸዐብነ፣ ሸዐብ ኤረትርያ ብስፈ ዓመ ሐቆ ትርእዩ፣ ያኒ ሐኒን ቱ ዲብ አድሕድ ወካሰተን እሊ ሸዐብ እለ መንጠቀት፣ ያኒ ምስል ወሎቱ፣ አምሰለ ለትበህል ትግራይት ዐድ ይመሐልቶ ቱ። ፈመረ ረሐመት ዐለት፣ ያኒ አያም አዕያድ ምን ገብእ፣ አያም ለግራህ ለመሐረስ ምን ገብእ፣ አያም ለግራህ ለትበተክ ምን ገብእ፣ ፊ አጥፋል ያኒ ፈቀዶ አብሃቶም እግል ልሕረሶ እግል ልሕፈሶ ኢቀድሮኒ፣ ለአዳም ልትዓመል ምስሎም ዐለ፣ ገሌ እነ ሐበዓቱ፣ ወገሌመ ሄነ እብ ዛህር ቱ ለመጠት ትምጸእ ልብል። ወካሰተን አነ ሓጀት ሐቴ ያኒ መረ ለዐጅበተኒ ለእማት እንደ ለሐበዐ እንደ ለዐቅረ ያኒ ለሀይበ ዐለ እግለ እማት ለሙዕተቀሊን። መላብስ ምን ገብእ፣ ወለፍ ምን ገብእ፣ አኩል ምን ገብእ። ሰራሐተን ያኒ መሓመደ ካነት ሙምታዘ ወሐሚደ፣ ያኒ الناس دي كانت تتعاطف معاهم بكل السبل። ወረርሕሞ ዲቦም ዐለው። ያኒ ኦሮ ፈርሃመ ምን ገብእ ላሊ እንደ መጽአ፣ እንደ ለትሐበዕ መጽእ። ፈእግለ አጀኒት አያም አዕያድ መላብስ ልግበእ አውመ ሄነ አየ ሕጀት ልትገብእ ለዐለት። ሐተ አያም አዳሒ ረኤነ ምን ገብእ በርዱ ያኒ ዲብ ኩሉ ልመናሰባት ለርሕሞ ዲቦም ዐለው፣ ለተዓመሎ ምስሎም ዐለው። ወፍዕለን ለህግየ አዳም ክቡቱ ይዐላኒ። ላኪን እለ እስተንክር ህን ተስተንክር ፈርህ፣ ኦሮተ ከዲብ ርሑ ፈርህ፣ ልጋብእ ኢኮን እግል ቲበል ፍዕለን ፈርሀት ዐለት። ላኪን አዳም እነ ጀበራቱ ለትል ንብል ዐለኒ ኢኮን፣ እሊ ሸይ እሊ ከምሰል ሓስል ኢኮን ለአምሮ ዐለው፣ ወካሰተን አቃርቦም ብተሕዲድ። ህቶምመ ፈርሁ ወምነ ምጅተመዕ ሽወየ ዐይኖም ካነት መክሱረ። ላኪን በዐደ ኩሉ እናስ ማ ካነት መስተስልመ። ፈለመዓመለት ሰራሐተን ወለመራሐመት ሰኔት ዐለት። ወእላ ካነት መረ ካን ያኒ ሰኔት ዐለት ብኩሉ ሰራሐ። ዝሩፍም አልመዒሽየ፣ ለዝሩፍ ለሰዕበት ለህቶም ለሓሉፈ ለዐለው፣ እግለ ሽወየ ምን ሸርሕ እግልነ፣ ወምኑ ከማን፣ ሀል ህቶም ልሰአሎ ዐለው እንዴ ጌሰው፣ ካርሼል ልግበእ፣ ገሌ መራክዝ ናይ ቦሊስ፣ መስኡሊን፣ ፈትሾ ዐለው አዳሞም፣ ወእግል አክባር ራክባም ቶም፣ ድጉማም እግልኩም ቶም? ተማም። ለእሰር ገሌሆም ኦሮ ዝሩፎም ተዕባኒን ቶም። ቁት ዮም ብልዮም ወለእስረት ለእናስ ሐቆ ገይስ ምነ፣ ያኒ ሐተ ለቦምነ ረብል ዓለሚን ምኑ ለኢረክበወ። በስ ክምሰለ በዲር ቤልናሀ ለአዳም ልትረሐብ ምስሎም ዐለ። መሰለን ያኒ እስረት መሐመድ በህዱራይ ሐበት ለቦምኒ። ሑሁ ዎሮት ጅንዲ ቱ ወህቱ አዕተቀለው። ፈእለ እስረት በስ መራሐመት ምን አቃርብ ለኢረክበወ ሐቴ ይዐለት እግሎምኒ። ገፍለት ለእስረት። ወእምበልሆምመ ህዬኒ፣ ያኒ፣ ፊ በዕድ ለእሰር፣ ያኒ፣ ለዓኑ ዐለው። ብንስበ እግለ ዝሩፍ እሊ ለሐስለ፣ ምን ምትክለ ቤት ብተሕዲድ እሲት ለጌሰት ይአምርነ አነ። ላኪን፣ መሰለን፣ ያኒ፣ ዓምር ስሌማን ከራሚ ጌሰት ሰአላ። ቅሩቡ ሀላ ዎሮት ስሌማን ጥሉቅ ልቡሉ፣ ኮሎኔል ቱ ወለ ጀነራል ቱ ማ አድሪ፣ አልምህም፣ ያኒ፣ ሩትበ ዓልየ፣ ያኒ፣ ዋሰቱ ሓወል ዐሸን ይፈትሽ አቡሁ ብኩል ጥሩቅ። ወለናስ ከርዐዩ። ቤለዩ፣ አቡከ እግል ትርከቡ ኢትቀድርኒ። አነ ይቀድር ወእንተ ማ ዐንደክ ሐል እለ ሰብር። አስክ ረቢ ፈረጃከ ነፍስከ ኢተትዕብኒ ቤለዩ። ወእብሊ ህግየ ለስሌማን ጥሉቅ ቤለዩ ተ አቅተንዐ። ወአስክ ዮመተ ልታከው ህለው ረበና ይሕሌሁም ክርበቶም። ነጂ ፊ እስረት ጭሩም ሳልሕ። ጭሩም ሳልሕ ሑሁ ዐለ፣ ኮሎኔል ዐበ ልቡሉ ፊ ልቅዋት አልበሕርየ፣ ምን አልሙናድሊን አልቁዳም፣ ወብተሕዲድ ፊ ፈትረት አልክፋሕ አልመሰለሕ ካን መስኡል ብታዕ ደባባት። አይ ደባበ ማሸ ብጅንዚር ዐበ መስኡል ምነ ዐለ። ወጌሰው ውላዱ፣ ፊዕለን፣ ያኒ፣ በይናትና፣ ያኒ፣ ሰዳቀት ህሌት፣ አነ ሰአልኮም። ጠይብ፣ እለ ዐቤ ህነ ሚ ወደ? ወላሂ ጌስና፣ አቡነ ዐቤ ሐቴ ኢወደ እግልና ንቤሉ። ሐቴ እግል ቲደው ኢትቀድሮነ፣ አቡኩም ሕኩመት ጻብጠቱ ህሌት፣ ወአስክ ጠለቁ እግልኩም፣ እንቱም ዲብ ተዕሊምኩም ወዲብ ንዋይኩም ወዲብ መዛርዕኩም ረቢ ለስዴኩም፣ በስ እትሊ ፈዱ በድኒ ኢኮኒ። ማለሽ፣ ሐቴ እግል ቲደው ኢትቀድሮነ፣ አነ ምን ገብእ ወእንቱም ቤለዮም፣ እሎምመ አቅተንዐው መሳኪን። ላኪን እሲት ልግበእ ወናስ ምን ምትክለ ቤት፣ አነ ኖሼ ለልአምሩ ለጌሰ ልሰአላ፣ ፈአይ አካነት በጽሐ ይአምርኒ። በስ አነ ክልኤ እስረት አምር ምን ግንዳዕ። እሲት ሐቴስ አርበዕ መረት ጌሰት። ወበርዶ አቡሃ ሀለ። ያኒ ዳብጥ፣ ምሽ ዳብጥ፣ ምን አለጅነ አልመርከዝየ። ዐን ጠሪቁ ሓወለት እግል ተአምር አካነት ብእሳ በርዶ ተሐለለት ሐቴ ኢረክበትኒ። ወእሲት ሐቴ በርዶ ጌሰት። እላመ ዎሮት ከድዐየ፣ ወአነ አባጽሐኪ ወረሳለት አመጽእ እግልኪ ወአርኤኪ ወከዘ ቤለየ። ወሰለስ አምዕል ከለ ዲብ አስመረ ዲብ ፍንድቅ ወአክር ሓወለ ለደሀበ እግል ልንሰአ ምነ። እሊ ሄኒ ምስኪነት፣ እንዴ ደንገረት አቅበለት ዛቱ ምስኪነት ያኒ። ፍዕለን ሰደማት ዲብ አቴት። እብለ ብእሰ ሐቅለት ወእብለ ፊ ደቃይቅ ለአኪር ለናስ ግሩሽመ ናሲ ምናቱ፣ በስ አነ ክል መብለቅ ቱ ይአምርኒ። ማ አዕርፍ ዐደድ አልመብለቅ እግለ ሀበቱ ብእሰ እግል ትርአ በስ፣ አው አካነቱ እግል ተአምር፣ ሐይ ወለ መይት። ወበዕደ ኩሉ ሓወለ ዐሸን ይሺል ደሀብ። ወለ እሲት ዲብ እሊ ፍንድቅ ዲቡ ኮረከት፣ ወአልምህም ያኒ ሐቆ ጣርሐት ወክደ፣ እብ ደሀበ ወኖሰ ፈግረት ወአልሐምድሊላህ ወእብ ሰላመተ። እለ ክእነ ሐስለት እግል እለን ክልኤ ካነት። አነ ሓጀት ዘከርኮ፣ ሐቆ እሊ ኩሉ እሊ፣ ያኒ ሐቆ ረአው ወሰአለው ወምን ሰምዐው ሐቆ መጠለ ሱኣል፣ የማ ሰነት ከም ወተማኒን ማ አዕርፍ አነ፣ ምን እለ ዐድነ ዎሮት ዲብ ሳሕል ጸባጠ እብ አግማል እንደ ገይሶ፣ ኮም ጋይሳም እንቶም ሸዕብየት እንደ ተልትሎም አምሐረ ሳደፈቶም፣ ወለ ዐሳክር ለዐለው፣ ወለ ጀማዐት ለዐለው ምስለ ሸዐብ ኩሎም ፋረረው። ወህቶ ጸባጠ ምስል እለ አግማል እንደ ጌሉሉ አፍዐበት አተው፣ ለአግማል ከፎ ወዴተ ሕኩመት ይአመርነ ሶብያ። ላኪን ህቱ ምን ስጅን ስጅን እንደ ለትሐወል አስመረ ባጽሐ። ብተሕዲድ ሰምበል ባጽሐ። ወሐቆሀ እሲቱ ጌሰት ረኤቱ። ወቤለቶም ያኺ፣ አነ ቤለቶም ምስለ ማይት አነ ወዲነ ይሰምሕ ግና እግል እትሀደግ፣ አውመ ሄነ ናስ ብዕድ እግል እትሀዴ። ወአነ ቤለቶም እሊ ናስ ምስልኩም 4 ሰነት ዋዲ ሀለ። ወእናስ ሐዴ። ህተ በስ እለ ብእሰ እግል ትርኤት፣ ያኒ መምክን ፈረጅ መጽነት በለት። አነ ዘንቢ ሽኑ ቤለቶም። ሐቆ በከየት ዲቦም ወቤት ገይስ ቀርፎት ሀበዎም እግል 3 ዮመተ ከላስ ቤለ ለዳብጥ፣ 3 ዮመተ ፍርሰት ሀቦም ቤለ። ወስብሓን አላህ ለናስ ትነፈሰ ምነ ስጅን ፈግረ ወቅርፈት ሀበኦም ዲበ ባከ ስጅን። ሐቆ ሰለስ ዮሜት እሲት ዐደ አቅበለት መብሱጠት እንተ ወጠመነት ዐለ ዘውጀሃ። ወስብሓን አላህ ረቡ ባረከ እግለ እሲት ዐምሰት። ወሐቆ 6 ሽሁር ቱ ወላ 5 ሸህሬን ለናስ መጠለቀ ከመጽአ። ወዐድ ሕጣም ወልደው ማሻአላህ። ወናስ ዲብ ሕዱሩ እሲቱ ዐምሳት ጸንሐቱ ወጀናሆም ዓበው ወእስክ ዮመተ ማሻአላህ ዓይሺን ፊ አማን አላህ። ፈእዜ እለ ሐቆ ትቃርነ መሰለን ምስል መስተዕምር ቱ ለሆይ አወል ጋና ቱ መስተዕምር ቱ ወበርዶ ሕኩመ ነስራንየ። ክእነ ለተዓመሎ ወእለ ሕኩመትነ አዳም ደም ገልቡ ለምጽአ እለ ሕርየት፣ ሑከ ኢትርኤ፣ ወእሲትከ ኢትርኤ፣ ወጅናከ ኢትርኤ፣ ወእግል ትሰአል ኢትቀድር። ሰራሐተን እለ መሰለት ሐቆ ትቃርነ፣ ያኒ አርድ ወሰማ ቱ። ፈአነ እብል እሊ በለ ለሐስለ ዲብነ፣ ያኒ ኢባደ ሙመንሀጀ ፊል ዐርድ ሐቆ ትርእየ ኢባደ ሙመንሀጀ መድሩሰ። መዕ ለአሰፍ ሸዲድ ለአዳም ያኒ አዜ ዲብለ ስኒን ቀሪብ ምን ኢለአንተብህ እግለ አንተብህ እግለ ይዐላነ። ዓመተን ያኒ ክእነ ዐለት ለአዳም ለበዝሕ አንተብህ እግለ ይዐላነ። ላኪን አኪድ አዳም አዜ ፈጥነ ወአመረ እለ ሕኩመት ያኒ ጣይፍየት ክምሰልተ። ወላህ ዓለም ምን እላመ ሄነ ለአከ መጽአነ ኢብልነ አነ። ፈክም እነ ሐስል ዐለ ወሐስል ህለ ዜመ የንተሀን ለመውዱዕ። ሓይሳም መተንስየትነ፣ መትከል እቤት እክትጣፍ፣ ተህጂር ወእስቲጣን እት ሐንቴ ለትብል አርእስ፣ ምስል ዋድዓት ሰኒ እት አልማንያ ለነብር ምን መዋጥኒን መትከል እቤት ለወዴናሀ መቃበላት ዲብ እላ ታመት ህሌት። ወእብሊ፣ እግል ዋድዓት ሰኒ እበ እሉ ሀቤነ ሐብሬ ዲብ ነሐምድ፣ እግል ዮም ዱሉይ ለዐለ በርናምጅ መስኡሉንቱ እንዴ አትማምና፣ ንሳረሕ ምንኩም። ትፋቀረው፣ ጃር ስንግት ጀመረው። ሚትቀልብ ሐምደውነ እነ ዋልደይን አፋረው፣ ቀሰነ ገንጀረው፣ ውላድ ሸዕረው፣ ናስደቅ ወንተሰው። ኤርትርያ ተሰረቆም ያገና፣ ይትቀጃጋቦና ኩስረና። ኤርትርያ ተሰረቆም ያገና፣ ይትቀጃጋቦና ኩስረና። ሐዋን ተገንብሪል አሻይር ፋሊተው፣ ሰልፍ ሰመድ ዋወው ወለድ ንጋሺተው፣ ሱስ ከደን ቁርና ጉርበት ኩሪተው፣ ወረፍ ጅብር ሰበው ናዕልል ኢዲተው፣ ጀኸት ክርባደሞ እክል ሕት ሐሪተው፣ ተንጎቢ ሊነርሕና በቅቲ ከተው። ዋልዴንትና ቆርዲት ቅብል ቅብለ ክሰብ ሐቅዋን ተገንብሪል ውልቅ ያክሲት ክርሰብ። አይነ ላውተከውንን ዲነ ክብር ጨጋን ወግብ ላግኒን ሽካ ሕብር ጃሉ ዋዕየ ቁንቁ ሻሎ ተብሪ። ዲነ ላውተከውንን ዲነ ክብር ጨጋን ወግብ ላግኒን ሽከ ሽክል ራንሺበ ዋዕዩ ሻሎ ተብሪ። ሐዋን ተገንብሪል አሻይር ፋሊተው፣ ሰልፍ ሰመድ ዋወው ወለድ ልጋሺተው፣ ሱስ ከደኖ ወርና ጉርበት ኩሪተው፣ ወረፍ ጅብር ሰገውና እልል ኢዲተው፣ ጃኸት ክርባደሞ እክል ሕት ሐሪተው፣ ተንጎቢ ሊነርዕና ባክሲን ከተው። ዋልዴንትና ቆርዲት ቅብል ቅብለ ክሰብ ሐዋን ተገንብሪል ውልቅ ያክሲት ስርሰብ። አይነ ላውተከውንን ይነክብር ጨጋን ወቅት ላክኒን ሽከ ሕብር ጃሉ ዋዕየ ቁንቁ ሻሎ ተብር። ይነ ላውተከውንን ይነክብር ጨጋን ወቅት ላክኒን ሽከ ሽክል ራንሺበ ዋዕዩ ሻሎ ተብር። ሐሰብ መተንስየት ክርን ሰእዮብ። ዲብ ሐልፈት ሰነት፣ እት ዮም 16 ኖቨምበር ሰነት 2018 ክርን ሰእዮብ፣ እግል ሸዕብ ኤረትርያ ወእብ ፍንቲት፣ አምበል ለእዕላም ሕኩመት ሐተ መዕሉማት ወከበር ለኢበጽሑ እት ኤረትርያ ለሀላ እግሉ እንዴ ትቤ፣ ለአንበተት እት ገብእ፣ እብ ፍንቲት እግል መትሃግየት ትግራይት ናይ ሰልፍ እዕላም ሑር እት እንታ፣ እት ቀበት ዐድ ወካርጅ፣ እብ ናይል ሳት እት መሐጠት ተለፍዝዮን አሰና በርናምጃት አጠለቀት። ከዲብለ ሰነት ክርን ሰእዮብ ከፎ ዐለት፣ እጃብያታ ወነዋቅሳ ሚ መስል፣ ምን መተንስያታ ለመጽአያ ረአይ፣ እግል ዮም ራብዓ ወነደንጎበ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ራድዮ ሰእዮብ እብ ትግራይት፣ አሰናይኩም ሴማይ ወላ ሳማይት፣ አርሕቦ እበ፣ በዐል ሽፍር ተሚዶል ገበት ጋሻይት። እት ርትዕ ወቅት ዲብ እዘንኩም ለትበጽሕ፣ ዶል ለመዛጅ ረይግ ወመጋሲት ጠፍሕ፣ ሰእዮብ እብኩም ተአምሴ ወተጽብሕ። ክርን ሰእዮብ ምን ካርጅ ለትጠለቅ ወትከወዳት ለትስታማ፣ ክርን ተ፣ ክርን ለሳምት ገቢል ኢልትዋጻእ፣ እብ ሐቂቀት ለትመጥኡ ሸዐብና እግል ኢልትፋጋእ፣ አስክ ለንዛም ዋድቅ ወአስክ ሕክሙ ልሻላ። ሰእዮብ ክርን ተ እግለ ክርን አለቡ፣ ዕንታቱ ተ ልሳኑ ወመጥለቡ፣ ድደ ሕክም ጃእር ለረሕመት አለቡ። ሄሎ፣ አሰላሙ ዐለይኩም ወረሕመቱላህ። ኢዛዐት ሰእዮብ ፍዕለን ህየ፣ አመል አዔደት ዲብ አዳም ወእንትሻር፣ ያኒ መዕጉል ወከቲር ምን አናስ የስተምዑ ለሃ። ወህታ ያኒ ብጠሪቀ ጀይደ፣ ጠሪቀ ትልቃአ፣ ጠሪቀት አልመዕሉመ ዛተ ለአለበ መዕሉማት ፍዕለን አማንተ፣ ሙምክን ትትአከድ ምነ፣ ተአምረ፣ ያኒ ሐቂቀተ። መዓ እኑ ያኒ ለመጽእ ዲበ ሀለ ሑድ ቱ፣ ላኪን ፍዕለን ህቱ ያኒ አማን ቱ፣ ሐተ ምስለ ሑደቱ። አሕሰን ማ ፊሀ ለመቃበላት ለገብእ ዐለ። ፍዕለን መቃበላት እሊ ሙፍተረድ እግል ሊግስ ቡ፣ ብአክተር ምን ክደ ወእግል ልትወሰዖ ቡ። ካልአይት፣ ያኒ፣ ህቶ እለ እዛዐት በስ ለነቅሰ፣ አልአን መቃበላት እበ ላጅኢን ለመጽኦ ዐለው፣ ለአዳም ለለሀርብ ሀለ፣ ለሐዲስ ዘመጽእ ለሀለ፣ ህቶም አሕደስ ማ፣ ያኒ፣ ከበር ምስሎም ሀለ፣ አሕደስ እንጥባዕ ምስሎም ሀለ፣ ለወድዕ ጅወ ለሀለ፣ እሊ እግል ልግበእ ቡ። ወመራስሊን እግል ልግበእ ቡ፣ ዲብ ኩሉ መናጥቅ፣ መሰለን አልአን ዲብ ሶዳን ነፈር እግል ለህሌ ቡ፣ እሊ መዐስከረ ላጅኢን አዳም ለመጽእ እግሉ እግል ለቃብል፣ አው ዛቱ ለአክባር ለሀለ እግል ልርፈዕ። በርዶ፣ ያኒ፣ ሓጃት ብዙሕ ሀለ ክደ፣ የምክን ነቅስ ምነ። ፊ ኩሉ እስቡዕ፣ ፊ ኩሉ ጅምዐት ሙፍተረድ ኦሮ ምነ፣ ያኒ፣ ኢሸክሉ ክደ ዶል፣ መሰለን ምን እሊ ተንዚም እሊ ሐቆ ወሰ ወዶር ፋለት መጽእ ለህሌት ምን እሊ እግል ልንሰኦ ቦም ወእግል ለቃብሎ ቦም ወነፈር ከ ረእየቱ እግል ልግበእ ወእሊ መንበር ሑር ከማ መንበር ሑር ቱ ልብል ሀላ። ያኒ ኡስታዝ አቢብ፣ ሙፍተረድ ፍዕለን መንበር ሑር አይ ዋሕድ ከ ብዳዐቱ እግል ለዕረድ ቱ ወአይ ዋሕድ ከ ነሻጡ እግል ለስእል ቱ ወአይ ዋሕድ ከ ረአዩ ዲብ እሊ ወድዕ ለሀለ እግል ለስእል በርዶ አልአን እለ አካን እለ ሽወየ ነቅስ ህሌት፣ መዓ እኑ ህቶም እዲ ዐል ሓውሎ ህለው፣ ከም መረት ለቃእ ሰማዕኮ ወክደ ወነ፣ ላኪን በርዶ እግል ልትወሰዕ ክደ ሐዜ። ካልአይት፣ ያኒ እሊ ርሙዘ ሙጅተማዕ ለሀላ፣ መሰለን፣ እት ክል አካን ሀላ እግል ለተስሎ ቡ፣ ተተስሎ ወእግል ትስማዕ ምኑ ወለረአይ ለወድዕ ለሀላ ወክደ። እለ በርዶ ሓጀት ካልአት ተ ወክደ። ፈአና እግል ትትወሰዕ ወለዘመን ዛቱ እግል ሊዚድ፣ ሽወየ ምህም ቱ፣ ሽወየ አክተር ምን ክደ እግል ልግበእ፣ ወፍዕለን ተእሲረ ብዙሕ ሀላ። ወአዳም አነ፣ አዳም ብዙሕ ርኢኮ፣ ይምክን ታብዐ ወሰምዐ ወክደ ወህናይ፣ ወረቢ ለወፈቀ እንሻአላህ። አልምህም እትጃህ ናይ ተቀዱም፣ እትጃህ ናይ ለህይ እግል ልግበእ ዲቡ ወክደ። አናሕየ ታንየ፣ ያኒ በሪድ በ ምን ገብእ ሙፍተረድ መራሰላት እግል ትግበእ ወአዳም እግል ልልአክ ወረአዩ እግል ለሀብ ወክደ። በርዶ አልአን ሐተ ትጣዐት በሪድ ምነ ገብአ ወእንጥባዐት አዳም እግል ልምጸእ ወክደ። ወሽክረን። በርናምጅ ካሊ በርናምጅ ሕላይ ቱ። ፍዕለን አጋኒ ለመጽአ ሌት ኩል አጋኒ ሙአስረ ወአጋኒ ወጠንያተ ወእለ በርዶ እግል ተስተምር አነ እርአ። ወሽክረን። ናብ ዝኸበርክንን ዝኸበርኩምን ክቡራት ኣሕዋተይ፣ ኣዳለውትን ኣቕረብትን ዝኾንኩም ራድዮ ሳየብ ብቋንቋ ትግረ እተካይዱ ዘለኹም፣ ብዛዕባ ንምኽባር ቦኽሪ ዓመት ናይዚ ድምጺ ውጹዓትን ዕቡሳትን ንዝኾነት ራድዮ ንትገብርዎ ዘለኹም ኣመልኪተ ገለ ብዝቐረበለይ ዕድመ ኣኽብሮት እንዳ ኣመስገንኩ፣ ንእሽቶይ መልእኽተይ ከመሓላልፍ ፍቐዱለይ። ብቐዳምነት፣ እንቋዕ ናብዚ ቦኽሪ ዓመት ኣብጽሓኩምን ኣብጽሓናን ይብል። ብምቕጻል እውን፣ ናብዚ ንምብጻሕ ንምዕዋትን ዝፈቐደ ልዑል ፈጣሪ ረቢ ኣልዓለሚን ምስጋና ይብጽሓዮ ክብል ይፈቱ። ብተወሳኺ ነዚ ዕላማዚ ክውን ንምግባር ዝተለሙን ንምዕዋቱ ልዑል ጻዕሪ ዘካየዱን ምስጋና ይግብኦም። ዝኸበርክንን ዝኸበርኩምን ኣሓተይን ኣሕዋተይን ዝኸንኩም ደቅዛ ቅሳነት ዘይረኸበት ሃገረ ኤርትራ፣ ነዚ መደብ ራድዮ ሳእዮብ ትከታተሉን ተተባብዑን ዘለኹም፣ ነዛ ኣፉ ዝተዓብሰን መሰሉ ዝሰኣነን ዝተሓረመን ህዝብና ድምጺ ትገብርዎ ዘለኹም ንዋታውን ሞራላውን ደገፍኩም ካብቲ ኩሉ ዝከኣልን ፈጣሪና ጻማኹም ተኸፈሉ ይብል። ብፍላይ ድማ ነቶም ነዚ ሓሳብ እዚ ሓሲቦም ክውን ንምግባር ዘይሕለል ጻዕሪ ዘካየዱን ዝተሓባበሩን ምስጋናይን ኣድንቖተይን ክገልጸሎም ይፈቱ። ኣነ እውን እቶም ዝተለምዎ ብዝተወከሱኒ መሰረት ብኸመይ ይዕወትን በዓል መን ነዚ ንምዕዋት እጃሞም ይጻወቱን ይሰርሑን ዝተወከስክዎም ንምዕዋቱ ዝገበርዎ ኣስተዋጽኦ ክብሪ ይሃብኩም ብምባል ምስጋናይ የመሓላልፈሎም። ካብዚ ብዝተረፈ ምጅማር ጥራይ ዘይኮነ ምቕጻል ድማ ጻዕርን ትብዓትን ሓቦን ኒሕን ሂብኩም ክትቅጽልዎ፣ ዋላ እኳ እምነተይ ናባኻትኩም ዘይቅየር ይኹን እምበር፣ ስጋብቲ ህዝብናን ንሕናን ንደልዮ ዘለና ሓርነትን ክቕጽል እዩ ትምኒተይን ጸሎተይን ክብለኩም ይደሊ። ሓሳበይ ብምዝዛም ንቐጻሊ ስራሕ ዓወት ንኽትረኽቡ ይምነ። ኣብ ጎንኹም ብምህላው ዓቕመይ ብዝፈቕዶ ክገብር ፍቓደኛ እየ። ካብ ዝፈትወኩም ሓውኹም ደላይ ፍትሕን ሰላምን ፍሻለ ገብረ ኢየሱስ፣ ሃገረ ጀርመን። السلام عليكم ورحمة الله وبركاته. تحية طيبة لإذاعة سأيوب وصوت الأمل. أنا برأيي كمتابع لهذه الإذاعة، إذاعة سأيوب حققت نجاحات كبيرة في الفترة الوجيزة رغم التحديات الكثيرة، وهي صوت هادف في توعية المجتمع وبلورة الحقائق وكشف المستور من جرائم المجرمين المستبدين الذين حكموا إريتريا بعصا من حديد، ووضحت وبينت جرائمهم وصدحت بالحقيقة، وهي صادحة بالحقيقة وصارخة بالأمل وأوجاع الأحرار من الظلم والقتل والسجن والتهجير والإقصاء والتهميش والتجنيد المستمر. فصوت الأمل كرن سأيوب حققت الكثير من النجاحات، حيث وضحت الظلم الذي يعيش فيه الشعب بكل أنواعه، ومحاربة الدين ومحاربة الفكر ومحاربة الاقتصاد وغيرها. ومن نجاحاتها أيضا اختيار المواضيع الأساسية للنقاش بشكل أوضح، وسرد المواضيع بالأدلة، ولقاءات مع المناضلين لكشف الحقيقة وتعرية النظام. وأخيرا، وصية للمستمعين: بذل الجهد ودعم الفكرة بكل ما نملك وتوعية الناس من الغفلة حتى يتحقق الهدف. وشكرا. ሓይሳም መተንስየት ክርን ሰእዮብ። እብ መናሰበት አወላይ ሰነት ዝክረት ክርን ሰእዮብ፣ ምን መተንስያታ ለመጽአየ አራእ ዲብ እላ ታምም ሀላ። እሊ፣ ለመናሰበት ዝክረት አወላይ ሰነት ልትቀደም ለዐላቱ ታምም ለሀለ ዲብ ኢኮን፣ እት ክርን ሰእዮብ ለብኩም ቱ ረአይ ወብዕድ መሻረከት እግል ትንድኦ እትና፣ ክም ቀድሮ እግል ንሐብረኩም እንፈቴ። Waaneka atatan nipalamanastai. Isruwa uledara kedu kiyanillalata. Isruwa uledara ay kedu kiyanillalata. Atabadnimi nigattani koitai. Waaneka atatan nipalamanastai. Isruwa uledara ay kedu kiyanillalata. Isruwa uledara ay kedu kiyanillalata. Waxay siror bahleen, elelilnaha haratay. Waxay siror bahleen, elelilnaha haratay. Oh, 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 oh. Waxay sirar bahleen, gadir xeelam baagey. Waxay sirar bahleen, isbatay mandag asenta, isbatay mandag asentay. Waliya fanuusu raxeena. Asabadnimi igattani koytay, waaneka atatan nipalamanastai. Isruwa uledaray kedu kiyanillalata. Isruwa uledaray kedu kiyanillalata. Waxay siror bahleen, elelilnaha haratay. Waxay siror bahleen, elelilnaha haratay. Oh, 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 oh. Waxay sirar bahleen, gadir xeelam baagey. Waxay sirar bahleen, isbatay mandag asenta, isbatay mandag asentay. Waliya fanuusu raxeena. ሐይሳም መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ውዛረት እዕላም ሕኩመት ሸዕብየት መሸርዐን ቀጠር ወስታት ሐርብ ሰነት 2019 ሐንቴ ለትብል አርእስ እት 10 ንቃጥ ለረከዘት ሐዳስ ወሲቀት ቀጠር እት ትብል ሸርሕ አፍገረት። ሸርሕ ውዛረት እዕላም ክምሰል ለልሐብሩ፣ ምን አርድ ሱዳን ድድ ሸዐብ ወሕኩመት ኤረትርያ ገብእ ለዐለ ዋይዲባት ወፈግል ለዐለ ሸርሕ ለልትፈቀድ እት ገብእ፣ ሱዳን ምን መርሐለት እርሃብ እግል ትፍገር ትጅህድ ዲበ ለህሌት ሰነት ክምተ፣ መሸርዓን ቀጠር ወኬድመተ እት ዘይድ መጽእ ሀለ እት ልብል ለሸሬሕ፣ ምን ዕልብ 1 እስክ ዕልብ 10 ሽሩሕ ሀለ። ምነ 10 ንቃጥ ዲበ ሸሬሕ ዝኩራት ለህለየ፣ ቀጠር ሜርሐት መዓረደት ኤረትርያ እንዴ ጀምዐት፣ ድድ ሕኩመት ኤረትርያ እግል ልትነዘሞ፣ ሸባባት ኤረትርያ ድድ ሕኩመት ኤረትርያ እግል ልትዐንደቆ፣ መዓረዳት ሙስሊሚን ድድ ሕኩመት ኤረትርያ እንዴ ናፈዐት፣ ቅየም ደያናት እንዴ አስበቀት እቶም፣ ሙስሊሚን ድድ ብዕዳም እግል ልቅነጾ፣ እት ኤረትርያ ነዐር ቀባይል እግል ተሀርስ፣ ድድ ሕኩመት ኤረትርያ ለትዐንደቀው ቅዋት እኽዋን አልሙስሊሚን ክም ተዐንድቅ፣ ክምሰልሁመ፣ እቅትሳድ ኤረትርያ እግል ትደምር፣ ድድ ሕኩመት ኤረትርያ ወራታት እዕላም ወብዕድ ዋይዲባት ሐብከት እት ልብል ዲበ ሸሬሕ ዝኩር ሀለ። እት ደንጎበ ውዛረት እዕላም ሸዕብየት፣ እሊ ሸርቅ ሱዳን ቃንጽ ለሀለ ነዓር እተ መጽእ ወቅት እብ ፋይሕ እግል ልትሸረሕ ክምቱ ለውዛረት ሕብርት ህሌት። ከሓይሳም መተንስየትነ፣ ክርን ሰእዮብመ፣ ውዛረት እዕላም ሸዕብየት እንዴ ታብዐት እግል መተንስየተ፣ እብ ተሕሊላት ልግበእ ወመቃበላት እንሻላ ለሐቂቀት እግል ትፈትሽ እግል ትጀርብ እግልኩም ቱ። እት ሊብያ እት እኪት ሓለት ለህለው ላጅኢን እስክ ሩዋንዳ እግል ልግዐዞ ለአንበተት ዐመልየት ተአተላሌ ህሌት። እብሊ አሳስ እት ዮም 24 ኖቨምበር ኤረትርይን ለልትረከቦ እቶም 116 ላጅእ ምን መዲነት ኪጋሊ ሐድ 4 ኪሎ ሜትር እንዴ ሬማ ለልትረከብ መዐስከር ጋሾራ እቱ ባጽሓም ህለው። ምስል እሎም ሐዳይስ ላጅኢን መዐስከር ጋሾራ ምን ኤረትርይን፣ አቶብይን፣ ሱዳንይን ወሶማልይን ሐድ 300 ላጅእ ጻብጥ ክምሰል ሀላ፣ ወምን እሎም ለ100 ለገብኦ እምበል ቀሪም ለለጀው አጀኒት ነኣይሽ ክምሰልቶም ልትአመር። እሊ እት ሐንቴ መፈወድየት ላጅኢን መነዘመት ምጅልስ ቅራን ለልትመቃረሕ ናይ ዶሉ መዐስከር ጋሾራ፣ እት ሊብያ እት ሓለት እኪት ለህለው ሐድ 500 ላጅእ እግል ልጽበጥ ለቀድር መዐስከር ቱ። ሕኩመት ርዋንዳ፣ እት ሊብያ እት እኪት ሓለት ለነብሮ ሐድ 30,000 ላጅእ አፍሪቃ እግል ትትከበት ዱሊት ክምታታ ለትሸሬሕ። ሓይሳም መተንስየት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ እሊ ተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።